ຂ້າພະເຈົ້າຈະເຂົ້າໄປເບິ່ງ. ເຂົ້າໄປເບິ່ງກ່ອນເດີ. ທ້າວສວນ ທ້າວສວນ ຄົນລາວເທິງ ຢູ່ໃນແຖວອຸບົນນັ້ນແຫຼະ. ອຸບົນບໍ່ ຫຼືຢູ່ໃສ ເບິ່ງກ່ອນເດີ. ທ້າວສວນກໍຖືກຄາດຕະກຳກ່ອນ ວ່າຊິໄດ້ໄປອົດສະຕຣາລີ 2-3 ວັນນັ້ນແຫຼະ. ດັ່ງນັ້ນ ຂະບວນການອັນນີ້ເປັນຂະບວນການມາຈາກພວກໜ່ວຍຊິນເວີ ພວກໜ່ວຍຄາດຕະກຳຂອງລາວແດງມັນສົ່ງມາ. ນີ້ ແມ່ນແຫຼະ ທ້າວສວນ. เขาไม่ปิดคดี แต่ทิ้งไว้ว่าเป็นคดีที่ไม่มีความคืบหน้า ทางฝั่งลาวเนี่ย เหมือนกับคิดว่าจะมาตามล่าทำอะไรกับคนเห็นต่างคนลาวที่หนีมาอยู่ในประเทศไทย แม้กระทั่งจะฆ่าให้ตายก็ทำได้ Many governments have failed to protect human rights around the world. Even governments that advocate for human rights often overlooked abuses committed by their allies, allowing oppressive leaders off the hook. So in terms of transnational repression in Southeast Asia, we've seen dissidents being harassed, surveilled, intimidated, and in some cases forcibly returned across borders between Thailand, Cambodia, Laos, Vietnam. ນີ້ພີ່ນ້ອງ ໂລກຈັບຕາ ໂລກມອງແລ້ວ ແລະ ຖ້າພວກເຮົາຍັງມິດຢູ່ນະ ເລື່ອງເຫຼົ່ານີ້ຈະມິດໄປບໍ່ໄດ້. ໂລກເຂົາບັນທຶກແລ້ວ. ນາຍສວນນີ້ເປັນຄົນສາລະວັນແມ່ນບໍ່? ເປັນຄົນລາວເທິງ. ບໍ່ໄດ້ເຮັດຫຍັງ, ບໍ່ໄດ້ເປັນຄາດຕະກອນ, ບໍ່ໄດ້ເປັນຫຍັງ. ເປັນພຽງຕັ້ງແຕ່ເຂົາຮ້ອງວ່າ ຄວາມຄິດ ຮັບບໍ່ໄດ້ກັບພຶດຕິກຳຂອງລັດຖະບານ. ນາຍສວນວິພາກວິຈານຊື່ໆ. ເຂົາຮ້ອງວ່າ ຄວາມຄິດຂອງຄົນຄິດຕ່າງຊື່ໆນະ. ນີ້ແຫຼະ ເປັນແບບນັ້ນພີ່ນ້ອງ. ດັ່ງນັ້ນເລື່ອງນີ້ນະ ຄາດຕະກຳໃນໄທນີ້ນະ ຖ້າບໍ່ມີຄົນຈັບຕາອີ່ຫຼີ ຖ້າບໍ່ມີຄົນລາຍງານອີ່ຫຼີ ມັນຈະເກີດຂຶ້ນບ່ອຍຄັ້ງ. ເລື່ອງນ້ອຍໆນະ ຍັງຖືກຄາດຕະກຳນະ. ມັນບໍ່ໄດ້ເປັນເລື່ອງຄະດີໃຫຍ່ ມັນບໍ່ໄດ້ເປັນເລື່ອງຄະດີທີ່ວ່າໄປລັກ ໄປທຳລາຍ ຫຼືໄປເປັນໂຈລະກຳອະໄລ. ເປັນຄະດີທີ່ພູດບອກວ່າລັດຖະບານລາວເປັນແບບນັ້ນແບບນີ້ ແຄ່ນັ້ນ ກໍພູດໄມ່ໄດ້. ເຫັນບໍ່ລະ? ແຄ່ນີ້ແຫຼະ. ນາຍສວນເປັນຄົນແຄ່ນັ້ນ ເປັນອິນໂນເຊັນ ຄັນຊິເວົ້າແລ້ວນະ. ໃນເມືອງໄທເຂົາກໍເວົ້າການບ້ານການເມືອງໄດ້ເບິດ. ເສື້ອເຫຼືອງ ເສື້ອແດງ ເສື້ອອີ່ສັງກໍມີ ເສື້ອສີສົ້ມກໍມີ ເຂົາເວົ້າກັນ ເຂົາກໍບໍ່ໄດ້ຖືກຕາມລ່າຂ້າຟັນອີ່ຫຍັງ. ເຫັນບໍ່ລະ? ແຕ່ເຂົາເວົ້າເລື່ອງວ່າເມືອງລາວບໍ່ຍຸຕິທຳຊື່ໆ. ເຈົ້າຊິຍອມໃຫ້ລັດຖະບານລາວໃຊ້ຄົນມາຂ້າຄົນໃນເມືອງໄທຫວາ? ຢືມແຜ່ນດິນໄທໄປເປັນບ່ອນຄາດຕະກຳຫວາ? ຈະຕັ້ງຄຳຖາມເບິ່ງ. ຖາມວ່າພວກມັນຮຶກເຫີມ ມາລົງທຶນ ມາລັບໆລີບໆຢູ່ໃນແຖວນັ້ນ ຂີ່ລົດເຂົ້າມາເມືອງໄທ ຈັດການແລ້ວຂີ່ກັບເມືອ. ໂອ້ ງ່າຍປານນັ້ນພຸ້ນຫວາປະເທດນະ? ມັນງ່າຍປານນັ້ນພຸ້ນຫວາພີ່ນ້ອງ? ເດ້ ດຽວນີ້ເລີ່ມແລ້ວ ເລີ່ມແລ້ວ ເລີ່ມແລ້ວ ເລີ່ມແລ້ວ. ຄວາມຈິງຈະປາກົດແລ້ວນະ. ລຸງກໍຄິດວ່າວັນໜຶ່ງ ສັກວັນໜຶ່ງ ໃຄກະທຳອະໄລ ນັ້ນແຫຼະ ສັດເປື້ອນເລືອດ ມັນຂ້າຄົນມາຫຼາຍແລ້ວ ຫຼາຍຕໍ່ຫຼາຍແລ້ວພີ່ນ້ອງ. ບໍ່ຕ້ອງຄິດຫຍັງຫຼາຍດອກ ຂະໜາດສອງຜົວເມຍນະບໍ່ໄດ້ເຮັດຫຍັງນະ. ສອງຜົວເມຍ ອຸໄລວັນກັບອັນດັອກເຕີສົມອົກນະ ບໍ່ໄດ້ເຮັດຫຍັງ ເປັນດັອກເຕີ ພຽງຕັ້ງແຕ່ວ່າເຂົາກະທຳດີ ເຂົາໄປຊ່ອຍຄົນ ແລະເຂົາໜີຈາກພວກມັນ ມັນຄຽດແຄ້ນວ່າເຂົາໜີຈາກພວກມັນແຄ່ນັ້ນ. ເຂົາບໍ່ຢູ່ນຳພວກມັນ ເຂົາໂຕນໜີ. ນີ້ ນ້ອງທິບແຊນແນວ ຊ່ອງຫຍັງ? ເອົາມາເວົ້າເດີ ເອົາສົ່ງມາໃຫ້ລຸງນີ້ເດີ. ສອງຜົວເມຍນັ້ນ ໜຶ່ງ ນາງອຸໄລວັນບໍ່ແມ່ນຄົນລາວໃດ໋ ຄົນໄທ ຄົນໜອງຄາຍ. ເວລາມັນມາຂ້າ ມັນຂ້າທັງ ຄົນໄທມັນກໍຂ້າ. ນາງອຸໄລວັນເປັນຄົນໄທ. ມັນບໍ່ແມ່ນວ່າຂາຍກັນຊາແລ້ວຊິຂ້າ, ມັນບໍ່ແມ່ນ. ບໍ່ແມ່ນ. ອັນນັ້ນບໍ່ແມ່ນ. ມັນເປັນການໂຍນບາບໃສ່ຊື່ໆ. ຄົນຕາຍແລ້ວໂຍນບາບໃສ່ຫຍັງກໍໄດ້. ເຫັນບໍ່ລະ? ມັນຂ້າມານານແລ້ວ ລຸງຮູ້. ຂ້າໃນຕອນນັ້ນເພິ່ນຄິດວ່າແມ່ນຄົນລາວອາເມລິກາ, ບໍ່ແມ່ນເດ້. ນາງອຸໄລວັນແມ່ນຄົນໜອງຄາຍ, ແມ່ນຄົນໄທ. ຜົວນັ້ນ ດຣ. ສົມບົກ ເປັນຄົນລາວ, ເປັນຄົນວຽງຈັນ. ແຕ່ໃນຕອນນັ້ນນ້ຳໜັກມັນເບົາລົງເປັນຫຍັງ? ເພາະວ່າຄົນໄທຄິດວ່າຄົນພວກນີ້ເປັນຄົນລາວ. ທີ່ຈິງແລ້ວບໍ່ແມ່ນ, ຄົນໜຶ່ງເປັນຄົນໄທ, ຄົນໜຶ່ງເປັນຄົນລາວ. ຜົວເປັນລາວ, ເມຍເປັນໄທ ແລະ ສັນຊາດອາເມລິກາ. ແຄ່ນັ້ນ. ເຫັນບໍ່ລະ? ເລື່ອງນີ້ມີອິມແພັກ. ຜູ້ໃດຢູ່ເບື້ອງຫຼັງ? ຢູ່ເບື້ອງຫຼັງແມ່ນໃຜ? ລັດຖະບານລາວ ຈ້າງຫົວໜຶ່ງ 400,000 ບາດ. ແລ້ວລັດຖະບານລາວມາຂ້ານາງອຸໄລວັນທີ່ເປັນຄົນໄທນັ້ນ, ລັດຖະບານໄທເວົ້າຫຍັງບໍ່? ໃນຕອນນັ້ນ, ລັດຖະບານໃນຕອນນັ້ນເວົ້າຫຍັງບໍ່? ງຽບ. ນີ້ ອັນນັ້ນກໍເປັນເລື່ອງໜຶ່ງ ແລະ ຍັງມີອີກຕໍ່ໆມາຫຼາຍເຄສ. ລຸງຈະເວົ້າແຕ່ເຄສນີ້ກ່ອນ, ໃຫ້ຕົວຢ່າງເຄສນີ້ກ່ອນ. ລຸງບັນທຶກໄວ້ເຍອະ, ລຸງບັນທຶກໄວ້ເຍອະເດີ. ປານນັ້ນຊິບອກວ່າ ລາວໄທເປັນພີ່ນ້ອງກັນ, ພີ່ນ້ອງແຕ່ໃນໃຈຫຼືໃນປາກເທົ່ານັ້ນແຫຼະ. ຖ້າເຮົາໄມ່ເອົາໃຈໃສ່ຈິງໆ ເຮົາກໍເປັນພີ່ນ້ອງເສີຍໆ, ເຮົາໄມ່ໄດ້ໃຫ້ຄວາມຍຸຕິທຳ. ທີ່ຕາຍຢູ່ກູ່ແກ້ວນັ້ນບໍ? ໃຊ່ຄັບ ຄັບ ວັດກູ່ແກ້ວນັ້ນແຫຼະ. ນາງອຸໄລວັນນັ້ນເປັນຄົນໜອງຄາຍ, ເປັນຄົນໄທ. ດຣ. ສົມບົກ ເປັນຄົນລາວ. ນີ້ ວາງແຜນກັນມາຍົວະເຍົ້າໃຫ້ໄປນັ້ນ ຕັ້ງຜູ້ໃຫຍ່ໄມ້ສູງ, ເຊີນໄປທາງການເປັນຜູ້ໃຫຍ່ໄມ້ສູງອີກໃດ໋, ວາງແຜນເອົາໄປໃດ໋. ນັ້ນລະ ເຮົາຈະບໍ່ໄປເບລມຜູ້ໃດດອກ, ເຮົາຈະບໍ່ໄປເວົ້າຜູ້ໃດ, ແຕ່ເຮົາຈະບອກແຕ່ຄວາມຈິງຂຶ້ນມາ. ທີ່ມັນເກີດຂຶ້ນແບບນີ້ນະ, ເຮົາເຄີຍສະອຶໃຈໄໝ? ເຮົາເຄີຍຕັ້ງຄຳຖາມໄໝ? ຖ້າໄມ່ໄດ້ໃຊ້ຜົນປະໂຫຍດຂອງນັກຂ່າວທີ່ໃນນັ້ນ ເຂົາກໍໄມ່ພູດອະໄລ. ໃຊ່ ແຕ່ມັນສັນຊາດໄທ ກໍເປັນຄົນໄທກັນນັ້ນແຫຼະ, ຊິອີສານກໍໄທນັ້ນແຫຼະ, ຂອງເປັນສັນຊາດໄທແລ້ວ. ຕ້ອງຊ່ວຍກັນ ຍົກປະເດັນນີ້ຂຶ້ນມາຮ່ວມມືກັນ. ເສພີ ອັນນີ້ລຸງຍົກໃຫ້ຟັງເດີ. ມີຫຼາຍປະເດັນ ຫຼາຍເລື່ອງ ທີ່ມັນງຽບໄປ ມັນມິດໄປນັ້ນ ເພາະຫຍັງ? ເຂົາຈະບໍ່ເວົ້າຂຶ້ນມາ ເພາະມັນຈະແຕະຕ້ອງຕຳໃຈຝ່າຍນັ້ນ ເອົາໃຈ ເພາະມັນມີຜົນປະໂຫຍດ ເຮົາກໍຮູ້ຢູ່ເນາະ ເຮົາຮູ້ຢູ່. ມີບາງລຸ້ນ ບາງຍຸກ ບາງລັດຖະບານກໍໄດ້ປະໂຫຍດ. ນີ້ລະເນາະ ແນວໃດກໍແນວລະ ຕ້ອງເວົ້າຄວາມຈິງນັ້ນແຫຼະ. ກໍຕ້ອງເຂົ້າໃຈວ່າຄົນໄທຖືກ. ຄັນສົມມຸດວ່າມາມ່າບໍ່ຮູ້ຈັກວ່ານາງອຸໄລວັນແມ່ນຄົນໄທ, ມາມ່າກໍຊິ ໂອ້ຍ ຄົນລາວບໍ່ເປັນຫຍັງດອກ. ຫຼືເສເພກໍຊິວ່າ ໂອ້ຍ ບໍ່ເປັນຫຍັງດອກຄົນລາວ. ຜູ້ໃດກໍຊີ້ໜ້າໄປວ່າຄົນລາວ ຄົນລາວ. ທີ່ຈິງລາວບໍ່ແມ່ນລາວ, ລາວຄົນໄທ. ລາວບໍ່ໄດ້ມີບັດລາວເດ້, ລາວເປັນບັດໄທ, ມີບັດປະຊາຊົນໄທກັບປະຊາຊົນອາເມລິກາ. ຍົກຍ້າຍຄອບຄົວໄປຢູ່ອາເມລິກາ, ຍາດຕິພີ່ນ້ອງກໍຢູ່ໃນເມືອງໄທເຕັມບຶກ. ຄົນໄທຂ້າຫ້າຄົນ, ປັນເງິນກັນຄົນລະ 400,000, 400,000 ບາດ, ຫ້າຄົນໄດ້ເງິນຄົນລະ 400,000 ບາດ. ເຫັນໄໝ? ມີຕຳຫຼວດຄົນໜຶ່ງ ໃຊ່ ນັ້ນລະ ນັ້ນລະ ໃນການຈັບນັ້ນກໍມີຕຳຫຼວດຄົນໜຶ່ງ. ດັ່ງນັ້ນເລື່ອງເຫຼົ່ານີ້ ຖ້າເຮົາບໍ່ເປີດໂປງຂຶ້ນມານີ້ ຄົນຈະບໍ່ຮູ້, ຄົນຈະຖືເບົາຖືບາງໄປເບິດ, ຖືທຳມະດາ. ແຕ່ທີ່ຈິງແລ້ວ ລາວແດງເຄື່ອນໄຫວຢູ່ໃນພາກອີສານ. ມັນສາມາດເຂົ້າມາພົວພັນເຈົ້າໜ້າທີ່ໄດ້ 60 ກິໂລແມັດ. ມັນເຊັນກັນ 60 ກິໂລແມັດ. ເຂົ້າມາ ຕຳຫຼວດລັບລາວແດງເຂົ້າມາເຄື່ອນໄຫວໄດ້ 60 ກິໂລແມັດ ສຸດຊາຍແດນ. ມັນເຊັນກັນປີ 1992. ນາງອຸລາວັນແມ່ນຄົນບ້ານກອງນາງ ຢູ່ຕໍ່ໜ້າບ້ານບໍ່ໂອ, ແມ່ນຄົນໄທບ້ານກອງນາງ ອຳເພີທ່າບໍ່ ຈັງຫວັດໜອງຄາຍ. ໃຊ່ ແລະ ພີ່ນ້ອງເຮົາລືມງ່າຍປານນັ້ນພຸ້ນບໍ? ລືມວ່າລູກຂອງເຂົາໃນຕອນນັ້ນອາຍຸ 10 ປີ 11 ປີຫັ້ນນະ. ຕອນນີ້ລູກເຂົາອາດຈະໄດ້ຫຼາຍປີແລ້ວ, ສອງຄົນຜູ້ຊາຍລູກຂອງນີ້ ທີ່ລັດຖະບານອາເມລິກາດູແລຢູ່ນັ້ນ. ດຽວນີ້ເຂົາອາດຈະເປັນທະນາຍຄວາມ, ດຽວນີ້ເຂົາອາດຈະເປັນທະຫານແລ້ວ. ຖ້າເຂົາໄດ້ຍິນເລື່ອງພໍ່ແມ່ເຂົາເປັນຈັ່ງຊີ້ນະ, ເຂົາສາມາດກ່ຽວຂ້ອງໄດ້ແລ້ວບາດນີ້. ສາມາດຟ້ອງຮ້ອງກໍຍັງໄດ້ຢູ່. ເຫັນບໍ່? ຕອນນັ້ນເຂົາເດັກນ້ອຍ, ເຂົາທຳອະໄລໄມ່ໄດ້. ສາມາດຟື້ນຄະດີໄດ້ຢູ່. ບຸນສ່ວນຕາຍຢູ່ອຸບົນ. ກໍນັ້ນແຫຼະ. ຖ້າເຮົາບໍ່ເວົ້ານະ, ພວກນີ້ກໍຊິຫົວຂວັນ. ເຂົາຄິດວ່າເຂົາບໍ່ມີຫຍັງ, ບໍ່ມີໃຜຮູ້ເຂົາ. ຄິດວ່າບໍ່ມີໃຜຮູ້ເຂົາ. ກໍຄືກັນຄະດີຂົ່ມຂືນ ຢູ່ນະຄອນພະນົມ ມີຄົນໜຶ່ງທີ່ມີອຳນາດ ເອົາຜູ້ຍິງອອກໄປຢູ່ນຳ ແລະກໍໄປຂົ່ມຂືນເຂົາ. ເຂົາກໍບໍ່ກ້າປາກຫຍັງ ເພາະເຂົາເປັນອົບພະຍົບ. ເວລາເມຍບໍ່ຢູ່ຂົ່ມຂືນ. ອັນນີ້ຂ້າພະເຈົ້າຮູ້ຈັກຄົນນັ້ນ ຖືກ ບໍ່ກ້າເວົ້າ. ຂົ່ມຂູ່ຈະສົ່ງກັບລາວ, ຂົ່ມຂູ່ຈະບໍ່ໃຫ້ໜັງສື. ຈົນເພິ່ນເບື່ອພຸ້ນລະ ເພິ່ນຈະເອົາເຂົາມາໄວ້ສູນ. ມາເອົາຈາກສູນໄປເດ້. ກາຍວ່າເປັນທາດກະແມ່ນ, ກາຍວ່າເປັນນາງບຳເລີກະແມ່ນ. ຂະໜາດນັ້ນພຸ້ນແຫຼະ ໃນຕອນນັ້ນ. ເດີ ພີ່ນ້ອງ. ແຕ່ຄົນນັ້ນຄືຊິຕາຍໄປແລ້ວ, ແຕ່ບໍ່ຕາຍໄປແລ້ວກໍເຖົ້າຫຼາຍແລ້ວ. ຄືຊິປະມານ 80 ແລ້ວດຽວນີ້ນະ. ເລື່ອງທີ່ມັນເກີດຂຶ້ນມີຫຼາຍຢ່າງ ທີ່ພວກເຮົາຈະຕ້ອງຄົ້ນຄວ້າສຶກສາຫາຄວາມຈິງ ທີ່ຈະໃຫ້ພໍ່ແມ່ພີ່ນ້ອງເຂົ້າໃຈເລື່ອງນີ້ທີ່ມັນເກີດຂຶ້ນ. ທຸກວັນນີ້ຍາກຢູ່ລຸງ. ແມ່ນ, ມັນຍາກ. ແຕ່ຕອນມັນເປັນໄປແລ້ວ, ມັນປ່ຽນໄປແລ້ວ, ເອົາຄືນກໍໄດ້. ມັນຈະບໍ່ຢູ່ແບບນີ້ຕໍ່ໄປດອກ, ມັນຈະມີການປ່ຽນແປງ. ມັນຈະມີການພັດທະນາ. ຄົນເກົ່າຈະຕາຍໄປ, ຄົນໃໝ່ຈະມາແທນ. ບໍ່ມີຜູ້ໃດຢູ່ຄ້ຳຟ້າ. ນີ້ແຫຼະພີ່ນ້ອງເນາະ. ດັ່ງນັ້ນ ສິ່ງທີ່ເວົ້າມານີ້ຢາກໃຫ້ເປັນບົດຮຽນ, ຢາກໃຫ້ຄົນເຂົ້າໃຈເລິກໆ. ຄືຄົນທີ່ບໍ່ຮູ້ຈັກນະ ມັນຈະເວົ້າໄປໂລເລ, ມັນຈະຖູໄປໂລເລ, ມັນຈະຫາເລື່ອງໂລເລຫັ້ນນະ, ມັນຈະໃສ່ຄວາມໂລເລຕາມໃຈມັນ. ແຕ່ເລື່ອງຈິງມັນເປັນອີກແບບໜຶ່ງ. ແມ່ນບໍ່ ນ້ອງ USC? ດັ່ງນັ້ນປະສົບການຂອງລຸງນີ້ນະ